ወይ ቡታንቴ ወሰተይ ወይ ቡታንቴ ቡታንቴ። ቡታንቴ ምን ቡታንቴ ገገማ ወሰታይ ፎልም ከለባሽ ዘፈን ምን ወገሬት ነው ማወቃይ ማወቃይ ምሽትካ ወቃታይ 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 ባውስ አተት ይገባ ወቃታይ መጀመሪያም ሳሳ ስሙ ተቆርቆሮ መኝታቱ ሊባሰና ኤንዜ ገባሃ እንደምንም 10 ቆርቆሮ ዲበሉ እንዳች ለጦርኒ የነቀቤት ግደ ሊቀ ፌስታላ እንዘ ውጠት ላያችን ብለን ወቃታይ ከቤት አባረሽ አንዱን ወቃታይ ቡንጋና ገቤታ ቡንጋ ገቡ እንዳች ለውቀን ግብረ ከፈሉ ገበረ ከፈሉ ኔታ ነው ገበሩ ኔታ ነው ለገረግ በር ገበሩ ኔታ ቡንገረ ከቢ ገረደሎ ናገበ ወቃታይ በብር ቢንዳ ዱንያ በደር በገብ ኢትዮጵያ ድሮ ኢትዮጵያ። ሰላም አለይኩም ዋ ወአለይኩም አሰላም አሪቡ ወቃታ ወቃታ ቀለን ወቃተኛት አንጉቼናም ተወቃት ቡንጋ ገቡ ገረት አቅሌለይ ባሌ አይኔተን አውቃት ኢኔኔስ ወቃተኝ ኢኔ ወቃተኝ እንደተት ይሄን እንደተት ይሄን ለትበለ ይሄ ጅስም ሜለ ጅስም ሜለ ጅስም ሜለ ጅስም ሜለ አላ ይሻኔ ቃይ ባጅ በገጋሽ ባጅ በገጋሽ ወጭ ምሻ ኢደ ተንጋ ኢደ ምሽተክ በጋ ምሽታ ወቃታ ታክሻ ወቃው ስላት ኢትዮጵያ ናርሻል ምሽለ ይሸሩ እንትስ ይሸሩ አ አምና ብልነት ኢንቀጣጣሊ ይፋፍ እንዴ ኢትዮጵያ ናር ቆ አድሜት አልቀረኛን ሁለሜት በቃ አዞረ ተመቃታ ተምትለተም ተገፈርተኝ ገግም ሸውሉ ጎሎዶ ገግት ነቀርትኝ ናሬ ጎሎዶ ስለክ በጎሎዶ ልታጠፋ ኢጠገት ክትጥለኝ ምን ግት አላ ቄጠቀጥኩት አሏል። ስሚስ ቄጠቀጥኩት አላ ሂት ሻንጣ ኤንዘቴት ቄጠቀጥኩት አልኮላ ነው ማሜ ፈሪቶ አቶ ታዳ ሻንጣ ኤንዘቴት እንጀነስ ለከስተኝ መልዳል ፋይ ኮሰትኩና ዘር ሸወራ በተው እንዳል አሎን አሎን ወራብነ ተለይት ወራብነ ተለይት አሎን ሲላገም ምንግዝና ብር ዋቡኝ ጋር ዋቡኝ ንብር ዋቡኝ ባሎን ቢሸ ንብር በገባው ትቀትለኛ ተልባው ቢሸን ንብራሉን የገባው ነው ጅግ ባይ ፈየ ገረጀ ቡርደ ገረጀ አምጠ ወለብ አምጠ የለጊብርን ቀልባዋ ባዋለ እነት ወንገለና ገባይተ ሲራም ሲራም ኢት አድምቶን ለሚታጂ ተደነደነ ኢዴት ሚስት ወርካ የባለ ዱንካን ያቁምሳን አቁማሽ አፍታለ ለምን ግለታ ጀነት ምን ሻቁም ሰረኩት ዲኮሬት ሜትራ ምጭን ኮስት በቃ ያ አሻምጫ አሻም አዶ አንድ ቦርሳ ብቻ ቀሬተኛ ታኩ ኪሎ በሉ ኪሎ እንድሻለ መጣለ ለሰተ ተድግን እንጀ ነገሰለ ሰተ ወይ ቡታንቴ ሰተይ ወይ ቡታንቴ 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 ምን ሙታንቴ ገገማ ወሰታ ፎልም ቀለባሽሽ ወቃታዩ ግን እንደ ሄዱኒ ሱይ ጋር ገብና ፎለ ካጠርና ኪል ኪል።